ລາວຂ້າມມາຝັ່ງໄທທຸກຄົນ ມາເບິ່ງມາຊົມຄວາມຈະເລີນຂອງຝັ່ງໄທທຸກຄົນ ມາເບິ່ງວ່າຄູລາວຈະຮູ້ສຶກແບບໃດເນາະທຸກຄົນ ແລ້ວກະມີຄວາມຄິດເຫັນແບບໃດກັບຝັ່ງໄທເນາະທຸກຄົນ ກໍຄືສາວຄູລາວມາທ່ຽວປະເທດໄທຄັ້ງແລກ ວ່າຈະມີຄວາມແຕກຕ່າງຄືກັບຝັ່ງລາວເຮົາປານໃດເນາະທຸກຄົນ ມາເບິ່ງມາຊົມນຳກັນເນາະ. ສະບາຍດີ ຍິນດີຕ້ອນຮັບເຂົ້າສູ່ຊ່ອງນ້ອງລັດທິດາ Channel ເຊັ່ນເກົ່າເຊັ່ນເຄີຍເນາະທຸກຄົນ. ມື້ນີ້ນ້ອງລັດໄປເລື່ອນເຫັນຄລິບຂອງຢູທູບເບີລາວເນາະທຸກຄົນ ນັ້ນກໍຄືຄລິບບ່າວຕົ້ນເນາະທຸກຄົນ ກໍຄືເພິ່ນສຳພາດສາວລາວເນາະ ກໍຄືຄູລາວມາທ່ຽວໄທຄັ້ງແລກທຸກຄົນ ຈະມີຄວາມຮູ້ສຶກແບບໃດ ແລະ ມີຂໍ້ຄິດເຫັນແບບໃດເນາະທຸກຄົນ ກໍຄືເພິ່ນມາທ່ຽວໄທຄັ້ງແລກເນາະ ມາເຫັນຄວາມຈະເລີນຂອງຝັ່ງໄທທຸກຄົນ. ມື້ນີ້ນ້ອງລັດກໍເລີຍໄດ້ນຳຄລິບຂອງອ້າຍເພິ່ນມາຣີແອັກຊັນເນາະທຸກຄົນ ໃຫ້ທຸກຄົນໄດ້ເບິ່ງໄດ້ຊົມນຳກັນເນາະວ່າຄູລາວຈະຮູ້ສຶກແບບໃດ ຫຼືວ່າມີຄວາມຄິດແຕກຕ່າງຈາກບ້ານເຮົາບໍ່ ການພັດທະນາ ຫຼືວ່າຄວາມຈະເລີນຂອງຝັ່ງໄທເນາະ. ມື້ນີ້ນ້ອງລັດກໍຊິພາທຸກຄົນໄປເບິ່ງໄປຊົມຄວາມຮູ້ສຶກຂອງສາວລາວເນາະທຸກຄົນ ໄປເບິ່ງໄປຊົມພ້ອມໆກັນເລີຍທຸກຄົນ ໄປກັນເລີຍ. ເໝືອນໜ້າຄຸ້ນໆ ໃຄອະ ຄູອອນລະດາ. ໂອ້ ສະຫວັດດີຄັບຜົມ ສະຫວັດດີຄັບ ສະຫວັດດີຄັບ ຄູອອນລະດາ ສະຫວັດດີຄັບ. ອັນນີ້ໃຄອະ? ສະຫວັດດີຄັບ ບາໂບ ໂຊລ່າ ສຽງແຄລາວ. ແຟນຄູອໍ. ອັນນີ້ແຟນຄູອໍ. FC FC. ມາຈາກໄຫນ? ມາຈາກແຂວງອະໄລນະ? ປາກເຊ. ອັນນີ້ປາກເຊ. ຄູອໍມາຈາກແຂວງອະໄລອະ? ບໍ່ແກ້ວ. ບໍ່ແກ້ວ. ດຽວມີເລື່ອງເລົ່າສູ່ຟັງ ໄປບ້ານມື້ດຽວຢູ່ບໍ່ໄດ້ ກັບມາ. ເປັນຫຍັງ ເປັນຫຍັງ? ເອົາ ອັດຄລິບຢູ່ນີ້. ເລົ່າ ເລົ່າ ເປັນຫຍັງ? ແລກໆເລີຍຄືເຮົາເຄີຍໃຊ້ຊີວິດຢູ່ເນາະ ເວລາຊິໄປໃສມາໃສກໍແລ້ວແຕ່ ເຮົາຈະອັດຄລິບ. ເນັດສຳຄັນທີ່ສຸດເລີຍ. ເນັດ ອິນເຕີເນັດ. ແມ່ນ. ໂອ້ ໜີກັບບ້ານມາ ຢູ່ບ້ານ ພໍ່ກໍແລ້ວບ້ານ. ໂອ້ຍ ອິນເຕີເນັດສຳຄັນທີ່ສຸດ. ສຳຄັນທີ່ສຸດເລີຍ. ເອົ້າ ແສດງວ່າປາກເຊຈະເລີນນະ ແສດງວ່າ ປາກເຊຈະເລີນ ແຕ່ວ່າເຄືອຂ່າຍມັນທົ່ວປະເທດເດ້. ບໍ່ແນ່ ແບບວ່າມີອີ່ຫຍັງອະ ສະມາຊິກສະພາແຫ່ງຊາດປະກາດຕັ້ງແຕ່ 6 ປີທີ່ແລ້ວວ່າປະເທດລາວມີ 5G ແລ້ວ ແຕ່ດົນແລ້ວ ບໍ່ແມ່ນນະ? ຈັ່ງວ່າເດີ 5G ນີ້ ແຕ່ວ່າ 5G ຕົວເລກແຕ່ວ່າສຳພັດອີ່ຫຼີນີ້ ມັນຫຼາຍຄົນກໍບໍ່ແມ່ນ. 5G ນະແມ່ນຄວາມເພິ່ນແຫຼະ ບໍ່ແມ່ນ 5G ຄືປະເທດໄທ. ປະເທດໄທຄື 5G 5G ອິນເຕີເນັດ ເຂົ້າໃຈຍັງ? ບ້ານເຮົານະ 5G ຈີນູນ ຈີຫຼໍ່ ຈີໂປ້ມ ຈີນາຍ 5G ນະ ຟັງຄັກໆໃດ ຈີຄືກັນ. ວ່າຊັ້ນບໍ່? ເອີ. ໂອ້ ຈັ່ງຊີ້ເນາະ. ຮະ? ເວົ້າບໍ່ດີ ເຂົາຊິວ່າຕົວບູລີບ້ານເດ້. ບໍ່ແມ່ນບູລີ ກໍມັນເປັນແບບນັ້ນອີ່ຫຼີ ກໍເພິ່ນປະກາດວ່າ 5G ແຕ່ດົນແລ້ວ. ເຮົາເຄີຍຈຳໄດ້ເດ້ ແບບວ່າເພິ່ນປະຊຸມສະພາຢູ່ໃນໄທນີ້ເນາະ ເພິ່ນເວົ້າເຖິງວ່າລາວບ້ານເຮົານີ້ມີ 5G 5G ກ່ອນໄທ. ເວລາຊິຂາຍໝາກມ່ວງເນາະ ຢູ່ຊຽງໃໝ່ກໍນີ້ ຄືໝາກມ່ວງຂ້ອຍນີ້ຢູ່ຊຽງໃໝ່ນີ້ ສົ່ງຮູບມາໃຫ້ກັນເບິ່ງ. ເພິ່ນປະຊຸມສະພາໃດ ປະຊຸມສະພາຢູ່ໄທນີ້. ໂອ້ ແຕ່ສຸດທ້າຍແລ້ວຄືວ່າເນັດໄທນີ້ມັນໄປກວ່າບ້ານເຮົາ. ເພິ່ນຍົກຕົວຢ່າງວ່າປະເທດລາວເຂົາໄປໄກແລ້ວ ມັນມີຫຼາຍ G ແລ້ວ ເວລາຊິຂາຍໝາກມ່ວງ ຊິຂາຍງົວຂາຍຫຍັງກໍຄືວ່າສົ່ງຮູບໃຫ້ກັນເບິ່ງເລີຍ. ໂອ້ ເອີ ຂ້ອຍອັດຄລິບມາແຕ່ພຸ້ນ ບໍ່ ຂ້ອຍມີແນວຊິຖາມເຈົ້າ. ໂອ້ ເອົາ ຂ້ອຍຊິຖາມວ່າເປັນຫຍັງປະເທດໄທຈຶ່ງຈະເລີນ? ໂອ້ ຄຳຖາມນີ້ ຂ້ອຍຊິຖາມພວກເຮົາອີກ ວ່າຄວາມຄິດຂອງແຕ່ລະຄົນຊິຄືກັນບໍ່ຫັ້ນນະ. ເອົາ ຍັງວ່າໂອ້ນີ້ມີຄວາມຄິດຢູ່ໃນໃຈຢູ່ແລ້ວ ເພາະວ່າໄດ້ເຫັນແລ້ວກໍໄດ້ຊຶມຊັບເນາະ. ໃຫ້ຄູອໍຕອບກ່ອນດີກວ່າ. ເອົາ ມານີ້ໃຫ້ຄູອໍເນາະ. ຄູອໍເພິ່ນມາຈາກແຂວງບໍ່ແກ້ວ ພີ່ນ້ອງ ພາກເໜືອຂອງ ສປປ ລາວ ເລີຍນີ້. ກິນຂະໜົມກ່ອນ ຂະໜົມກ່ອນ. ສະບາຍດີ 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 ຄູອໍ ກໍບໍ່ໄດ້ເຫັນໜ້າເຫັນຕາກັນ ເຮົາເກືອບປີບໍ່ນີ້? ແລ້ວ ເກືອບປີບໍ່? ຊ່ວງໃດເພິ່ນ ຊ່ວງນ້ຳຖ້ວມ ຊ່ວງ ນ້ຳຖ້ວມຊຽງລາຍ ນ້ຳຖ້ວມນີ້ ກ່ອນນ້ຳຖ້ວມ ກ່ອນນ້ຳຖ້ວມ ກ່ອນນ້ຳຖ້ວມ. ປິດເທີມພາກສອງ. ອັນນີ້ປິດ ຍັງບໍ່ຮອດປີເທື່ອ ໃກ້ໆຊິຮອດປີແລ້ວ. ແມ່ນ ໃກ້ໆຊິຮອດປີແລ້ວ. ແລະມື້ນີ້ຫັ້ນ ອ້າຍມີຄຳຖາມວ່າ ຄຳຖາມຢາກມາຖາມທຸກຄົນນະ ທີ່ເຫັນຢູ່ໃນສວນນີ້ ວ່າງ່າຍຊະ ເປັນຫຍັງປະເທດໄທຈຶ່ງຈະເລີນ? ເອົາ ເຮັດແນວໃດປະເທດໄທຈຶ່ງຈະເລີນ? ເອົາ ເປັນຫຍັງໃນຄວາມຄິດຂອງເຈົ້າ ເຈົ້າຕ້ອງມີຄວາມຄິດເປັນຂອງຕົວເອງ. ເອົາ ເປັນແນວໃດ? ເປັນຫຍັງຈຶ່ງຈະເລີນ? ເອົາ ຕ້ອງມີແນວຄິດເດ້ ເຮົາຕ້ອງຄິດວ່າ ເປັນຫຍັງປະເທດໄທຈຶ່ງຈະເລີນ? ຄືເຮົາຄິດວ່າເປັນຫຍັງຄົນຢູ່ໃນໝູ່ບ້ານພໍ່ໃຫຍ່ ເປັນຫຍັງລາວເຮັດເຂົ້າເຮັດນາຄືໄດ້ເຂົ້າຫຼາຍແທ້? ມັນຕ້ອງມີຄວາມຄິດເປັນຂອງຕົວເອງໄດ໋. ກໍມີຢູ່ ແຕ່ວ່າ ເອົາ ເພິ່ນມີການສ້າງ. ເວົ້າໄດ້ບໍ່? ໄດ້ ເປັນຫຍັງ? ເວົ້າໄດ້ ຕາມຄວາມຄິດແລ້ວ. ເອີ ຕາມຄວາມຄິດເຈົ້າຂອງຫັ້ນແຫຼະ. ໃຫ້ພີ່ໂບ້ເວົ້າກ່ອນ. ໃຫ້ພີ່ໂບ້ເວົ້າກ່ອນນີ້ແຫຼະ. ແມ່ນ ເອົາ ໃຫ້ພີ່ໂບ້ເວົ້າກ່ອນ. ເອົາ ພີ່ໂບ້ເວົ້າກ່ອນເນາະ. ແຕ່ຖືວ່າຈະເລີນນີ້ກໍຕ້ອງມາຈາກຄຳວ່າຍັງບໍ່ທັນພັດທະນາກ່ອນເນາະ. ຍັງບໍ່ທັນພັດທະນາກ່ອນ. ເຮົາເຫັນປະເທດໄທເພິ່ນຍັງບໍ່ທັນມີລົດໄຟຟ້າ ເພິ່ນຍັງບໍ່ທັນມີຕຶກນະ. ອັນນີ້ເພິ່ນເອີ້ນວ່າຈະເລີນບໍ່ກັນເນາະ ເພາະວ່າຈະເລີນມັນກໍມີຫຼາຍໆຢ່າງ. ເປັນຫຍັງປະເທດໄທເພິ່ນຈຶ່ງຈະເລີນ? ກໍຍ້ອນວ່າປະເທດໄທເພິ່ນມີຄວາມສາມັກຄີກ່ອນກໍແລ້ວກັນ. ເອີ ມີຄວາມສາມັກຄີກ່ອນ ຄວາມສາມັກຄີຂອງຄົນພາຍໃນປະເທດເພິ່ນນະ. ເພິ່ນສາມັກຄີກັນ. ເຖິງເພິ່ນຈະມີແນວຄິດທີ່ເພິ່ນແຕກຕ່າງ ແຕ່ເພິ່ນກໍຈະເອົາແນວຄິດສ່ວນຫຼາຍເປັນທີ່ຕັ້ງນະ ແລະກໍຍ້ອນເພິ່ນມີຜູ້ນຳທີ່ດີ. ຜູ້ນຳທີ່ເພິ່ນເລັງເຫັນເຖິງປະຊາຊົນນະ ເປັນຫຼັກນຳ ຜູ້ນຳທີ່ເປັນຜູ້ບໍລິຫານທີ່ດີ. ແລະກະສິ່ງໜຶ່ງທີ່ຄິດເລີຍກໍຄືເພິ່ນມີປະຊາທິປະໄຕ. ປະຊາທິປະໄຕທີ່ແທ້ຈິງນະ ປະຊາທິປະໄຕຄືຫຍັງ? ຄືຄຳວ່າປະຊາທິປະໄຕກໍຕ້ອງທຸກຄົນມີສິດປາກເວົ້າໄດ້ ວິຈານໄດ້. ແລ້ວກະການວິຈານກະເຮັດໃຫ້ສິ່ງນັ້ນປ່ຽນແປງໄປຈາກສິ່ງບໍ່ດີເປັນແນວສິ່ງດີ. ກໍຄືຫຼັກໆເລີຍກໍເກີດຈາກຄົນກັນແລ້ວກັນ. ເກີດຈາກຄົນນະຮະ ທີ່ມີການແນວຄິດທີ່ເປັນໜຶ່ງດຽວກັນ ບໍ່ແຕກແຍກກັນນະ. ອັນນີ້ ອັນຍ້ອນແນວນີ້ ເອົາບໍ່ເກັ່ງຊິເດ້. ອ່ະ ຮູ້ເອົາບາດນີ້ ສັ້ນໆກໍໄດ້ ສັ້ນໆກໍໄດ້. ຈົບ. ຫຶ? ຕັດ ຄັດ ອັນນີ້ບໍ່ຕ້ອງໃຫ້ຂ້ອຍເວົ້າ ບໍ່ຕ້ອງຖາມຂ້ອຍ. ເປັນຫຍັງ? ເອົາ ເຈົ້າຕ້ອງມີຄວາມຄິດຂອງຕົວເອງເດ້. ມີຄວາມຄິດເປັນຂອງຕົວເອງ. ເອີ ແຕ່ວ່າເປັນຫຍັງແບບວ່າຫຼັກໆ ເອົາຢ່າງດຽວກໍໄດ້ ເອົາຢ່າງດຽວກໍໄດ້ ຢ່າງດຽວຫັ້ນນະ ຢ່າງດຽວ. ວ່າເປັນຫຍັງຄືເພິ່ນຄືຈະເລີນຫັ້ນນະ? ມີເງິນບໍ່? ເປັນຫຍັງນະ? ຢ່າງດຽວ ຢ່າງດຽວ. ໂອເຄ ຢ່າງດຽວ. ຍ້ອນຄົນໄທມີ ຊິເວົ້າ ເອົາ ຊິເປັນຫຍັງ? ເວົ້າກໍເປັນຫຍັງ? ເວົ້າວ່າເພິ່ນເປັນຫຍັງເພິ່ນຈຶ່ງແບບວ່າຈະເລີນ ແບບຈະເລີນແບບໃນຂົງເຂດນີ້ກໍຖືວ່າໄທນີ້ ຄືຄົນໄທນີ້ແຫຼະ ລວມທຸກຄົນແບບມີຄວາມຄິດທີ່ວ່າແຕກຕ່າງ ແຕ່ວ່າເພິ່ນມີຄວາມສາມັກຄີກັນ. ເພິ່ນມີຄວາມສາມັກຄີກັນ. ແມ່ນ ແລ້ວກະຟັງສຽງສ່ວນຫຼາຍຄືບໍ່ເວົ້າຫັ້ນແຫຼະ. ມີຄວາມສາມັກຄີ. ເອີ ໂອເຄ ເພິ່ນວ່າສ່ຳນີ້ເນາະ. ນີ້ຄືຄວາມຄິດຂອງຄູອໍ ເພິ່ນວ່າປະເທດໄທນີ້ ຫຼາຍຢ່າງຢູ່ ແຕ່ວ່າ ອັນນີ້ຄືວ່າເພິ່ນ ຍ້ອນເພິ່ນມີຄວາມສາມັກຄີ ຟັງສຽງສ່ວນຫຼາຍ. ແມ່ນ. ສຳລັບແນວຄິດຂອງບ່າວຕົ້ນ ກໍບ່າວຕົ້ນມີແນວຄິດເປັນຂອງຕົວເອງໄດ໋ເນາະ. ທຸກຄົນກໍລ້ວນແຕ່ມີແນວຄິດເປັນຂອງຕົວເອງ ຄືວ່າບ່າວຕົ້ນນີ້ກໍ ເພາະວ່າປະເທດໄທນີ້ ເຂົາຍອມຮັບຄວາມຈິງ. ເອີ ຄວາມຄິດຂອງບ່າວຕົ້ນໄດ໋ ຍອມຮັບຄວາມຈິງ ຍອມຮັບການວິພາກວິຈານ ຍອມຮັບແບບວ່າສິ່ງໃດທີ່ດ້ອຍກະໃຫ້ຖ່າຍທອດອອກມາ ສິ່ງໃດດີກະໃຫ້ປັບປຸງໃຫ້ດີຂຶ້ນ. ນີ້ແຫຼະສິ່ງເຮັດໃຫ້ປະເທດໄທຈະເລີນຮຸ່ງເຮືອງ. ເອີ ເພາະຍອມຮັບຄວາມຈິງ. ເອີ ບໍ່ແມ່ນວ່າຊິສົ່ງ ສິ່ງທີ່ໃດບໍ່ດີປົກປິດໄວ້ ບໍ່ແມ່ນເດ້ ເນາະ. ເອີ ເຮົາເຫັນແບບຫຼາຍໆຊ່ອງຂ່າວທີວີຫຼາຍໆເນາະ ສິ່ງໃດດີກະເອົາອອກມາເວົ້າ ສິ່ງໃດບໍ່ດີກະເອົາອອກມາເວົ້າ. ນີ້ແຫຼະຈຶ່ງເຮັດໃຫ້ປະເທດເພິ່ນພັດທະນາປ່ຽນແປງໄປໃນທາງທີ່ດີ ແມ່ນບໍ່? ສິ່ງໃດທີ່ ຈັງຫວັດນັ້ນດີ ຈັງຫວັດນີ້ ຈັງຫວັດນັ້ນດີ ມີບົດຮຽນ ຈັງຫວັດນີ້ກໍໄປຖອດຖອນບົດຮຽນຈາກຈັງຫວັດນັ້ນ. ບໍ່ແມ່ນວ່າ ໂອ້ ຈັງຫວັດນັ້ນດີແຫຼະ ໂອ້ ຈັງຫວັດກູກໍດີຄືກັນແຫຼະ ແຕ່ວ່າໄປບໍ່ທັນໝູ່. ບໍ່ແມ່ນແບບນັ້ນເນາະ ຄືປະເທດໄທຖອດຖອນບົດຮຽນ ຍອມຮັບສິ່ງທີ່ຕົວເອງດ້ອຍກວ່າ ແລ້ວກໍໄປສຶກສາກັບຄົນທີ່ເກັ່ງກວ່າ. ຄືໄປສຶກສາງານທີ່ຍີ່ປຸ່ນ ໄປສຶກສາງານທີ່ສິງກະໂປ ໄປສຶກສາງານທີ່ຢູໂຣບ. ນີ້ແຫຼະຈຶ່ງເຮັດໃຫ້ປະເທດໄທເພິ່ນພັດທະນາ ເພາະເພິ່ນຍອມຮັບຄວາມຈິງເນາະ. ນີ້ກໍຄືອັນຄວາມຄິດຄວາມເຫັນເນາະທຸກຄົນ ແບບສາມຄົນເຮົາແບບວ່າມີຄວາມຄິດຄວາມເຫັນແບບຄົນລະມຸມມອງເນາະ. ກະເຮົາກະຍອມຮັບໃນແນວຄິດແນວຄວາມຄິດທີ່ສື່ອອກມາເນາະ. ເປັນແບບນັ້ນເນາະ. ແມ່ນ. ສຳລັບຄລິບນີ້ເນາະທຸກຄົນ ບ່າວຕົ້ນກະຊິລາໄປແລ້ວເນາະທຸກຄົນ ກະຊິຄຸຍກັບຄູອໍລະດາຕໍ່ເນາະ ວ່າເພິ່ນໄປບ້ານ ເພິ່ນໃຊ້ຊີວິດຈັ່ງໃດ ມາກຸງເທບຈັກວັນຈັກເດືອນແລ້ວ. ໂອເຄ. ໂອ້ໂຫ ທຸກຄົນໄດ້ເບິ່ງໄດ້ຊົມນຳກັນແລ້ວເນາະ ກໍຄືອ້າຍໂບກັບສາວຄູເນາະ ໃຫ້ຂໍ້ຄວາມຄິດເຫັນເນາະທຸກຄົນ ກໍຄືແບບວ່າ ປະເທດໄທເພິ່ນມີຄວາມສາມັກຄີ ແລ້ວກໍມີປະຊາທິປະໄຕເນາະທຸກຄົນ ທຸກຄົນລ້ວນແຕ່ມີສິດທີ່ຈະເວົ້າ ແລ້ວກໍວິພາກວິຈານເນາະທຸກຄົນ. ກໍຄືປະເທດໄທເພິ່ນມີຄວາມຈະເລີນ ກໍຍ້ອນວ່າເພິ່ນມີຄວາມຄິດໃໝ່ໆເນາະ ຫຼືວ່າມີໄອເດຍໃໝ່ໆເຂົ້າມາຕະຫຼອດເນາະທຸກຄົນ ບໍ່ວ່າຈະເປັນດ້ານການດຶງດູດນັກທ່ອງທ່ຽວເຂົ້າມາທ່ຽວປະເທດເນາະທຸກຄົນ. ອັນນີ້ເພິ່ນກໍຈະໄດ້ລາຍໄດ້ຈາກນັກທ່ອງທ່ຽວເຂົ້າມາທ່ຽວເນາະ ບໍ່ວ່າຈະເປັນຊາວຕ່າງຊາດທຸກຄົນທີ່ເຂົ້າມາທ່ຽວປະເທດໄທເນາະ ເພິ່ນກໍຈະເອົາ ລາຍໄດ້ຈາກຕົງນັ້ນມາພັດທະນາບ້ານເມືອງປະເທດຊາດຂອງເພິ່ນເນາະ. ກໍຄືອັນນີ້ຍອມຮັບເລີຍວ່າປະເທດໄທເພິ່ນມີຄວາມຄິດທີ່ສະຫຼາດຫຼັກແຫຼມອີ່ຫຼີທຸກຄົນ. ອັນນີ້ນ້ອງລັດຕ້ອງຂໍຊື່ນຊົມເນາະ ປະເທດໄທເນາະ. ກໍຄືບໍ່ວ່າຈະເປັນນັກທ່ອງທ່ຽວເຂົ້າມາທ່ຽວປະເທດໄທ ຫຼືວ່ານັກທຸລະກິດທີ່ເພິ່ນເຂົ້າມາເຮັດທຸລະກິດໃນຝັ່ງໄທ ເພິ່ນກໍຈະໄດ້ເສຍຄ່າພາສີເນາະທຸກຄົນ. ອັນນີ້ປະເທດໄທເພິ່ນກໍຈະໄດ້ລາຍໄດ້ເນາະ ຈາກຫຼາຍທາງເນາະທຸກຄົນ. ອັນນີ້ຍອມຮັບເລີຍວ່າປະເທດໄທເພິ່ນສຸດຍອດອີ່ຫຼີທຸກຄົນ. ນີ້ແຫຼະເນາະທຸກຄົນ ນ້ອງລັດກໍພາທຸກຄົນມາເບິ່ງຂໍ້ຄວາມຄິດເຫັນຂອງສາວຄູ ແລະກະບ່າວໂບໂຊລາເຊວເນາະທຸກຄົນ. ກໍຄືຖ້າໃຜມີຂໍ້ຄິດເຫັນແບບໃດກໍສາມາດຄອມເມັນມາບອກກັນໄດ້ເດີທຸກຄົນ ເພື່ອເປັນຄວາມຮູ້ເນາະ. ສຳລັບຄລິບນີ້ນ້ອງລັດກໍຊິຂໍຈົບພຽງສ່ຳນີ້ເດີທຸກຄົນ. ຝາກທຸກຄົນກົດຕິດຕາມ ກົດໄລ ເພື່ອເປັນກຳລັງໃຈໃນການທຳຄລິບຕໍ່ໆໄປຂອງນ້ອງລັດເນາະ. ສຳລັບຄລິບນີ້ຂໍຕົວລາໄປກ່ອນ. ບາຍບາຍ.